करू छुआ कुआड़ू कोटा पट्टी मारी हो से साबुटा भी एति बेले फोन टे करू से साबुटा गला कहा गोटा पट्टी मारे चंदा से साग भी एति बेले टिके फोन टे करू हेलो सवा फोनटा पकड़े हेलो ए सागो नाइ ए बुढ़ा को गोटे पट्टी मारियार ता बहुत निके मिली जमीती हेले ताको गोटे पट्टीटा को चढ़ेया को पड़ो ए अरे कौन कि ब्यूटी मारा भाया हो तुमको कौन ब्यूटी मार दे अरे कौन खाई कि पोचा गैस और कौन छाणी जाइए हाँ पेटटा टे गैस हो जाए जो क्षीर गुड़ा पछारे पड़ी खीराबू बुलेला गौराबू क्या तुमको क्षीरा डाकुन बोली मुझे कौन क्षीरा डाकि क्षीरा कहले भात लगे नाई गोटा बार लगे क्षीरा क्षीरा गोटे चल सला पाला रखे सला कड़े गले सला गोटे चल क्षीरा क्षीरा क्षीर गुड़ा ना मारी पकई था माटी पिल गोटा बचीगला मारू मारू मार देखना रे तू बोल के गला अरे तत्ते कहूँ बा कमे कहू तो देह तो जहाँ जहाँ है से सार्ट कली बॉडी देखे बॉडी और देखाइबी टुक्का पूरा एसटीटी स्टील बॉडी टुक्का सला आउ सला को धरी हबनी सला यारे ये टेंशन गाँटा जाकर चेंगड़ा मेगड़ा सला एटा लड़ई छंती खीरा खीरा यारे खीरा मिलुनी ये टेंशन सला आउ पारी हबनी रे नहीं को काम थला नहीं वो मोना बाळा बाबू कथबार्ता ठीक नहीं कथबार्ता ठीक न था एमती खाली पचार नाई गोपा देह चाकरी किए गोटे पचार था चल गोटे खीरा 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 आपन ना खीराबू नाई बो मोना बाळा बाबू बुलेला आपण ना गौरा आपण को मुंटा कहीं फण फण दुसा होची पछपटे गरम पानी ढाल दीची नाई बो मो पुओ बाहर भोजी टेंशन यार सा खीरो मिलुनी भी टेंशन या करिची मो पाखरे अछि सॉल्यूशन चुटकीरे हेइजो समाधान खाली मानिया जोगाड़ कर ताले आसो टिके बसिकी से विषय आलोचना कर दवा आसो नो चलो बस बॉयस को आगे ऊपर बसे बाबा सबू दायित्व तते देली जहाँ जमीती हम बोझी किंतु क्षीराटा पूरा बेटर हम आम घर मौसी भी कहीकि टंकाटा मागि नहीं गोटे टेंशन मो मुंडू गला आज बाबा है तोते सब दायित्व लगे मुझे आसुची मोर सियाड़े पुणी केते गुड़ा काम तुम्हें जा एते दिन की गोटे चांस छाड़ी भी क्या बिना खो झांझरे करदेवी संकीर्तन बुझीटा तो सरला आज यदि टंका न दिए ता दुआर मत पछा पछा पळेई आसी जहाँ जमती है सब ठीक ठाक सला खीरा तो बर्बाद
ये गौराबू पुणी को टेंशन तुमर हाँ ये कौन तुम बाहर तो सरला जी सरला हाँ सब तो सरला आता माने कौन कहते कि ये ତୋର ବନ୍ଦ କର ସେ ଏତା ଗୋଟେ ଚଲେଇଛନ୍ତି ଗୋଟେ ଏତା ମୋ ମୁଣ୍ଡରେ ଆସି ବିପି ବଢି ସାରିଲେଣି ଯା ଏଠୁ ଏ ଗୌରାବୁ ଯିବି ଯେ ଟଙ୍କା ନା ଗୋଟା ଏହା କରୁଛି ବେଚାଲ କ୍ଷୀର ଦେଇଥିଲି ବୋଲି ତା ନନା ଜାଣିଦେଲା ନା କ'ଣ ବଉଡ଼ା ଗୁଡ଼ାକୁ କହୁଛି ନା କଥା ବୁଝିବାକୁ ପଡ଼ିବ ଆଉ ଗୌରାବୁ ଟଙ୍କାଟା ତ ଦେଲନି ଆଉ କେବେ ଦବ କ'ଣ କହିବ ହଁ ହଉ ତାହେଲେ ମୁଁ ଯାଉଛି ଆଉ କିଏ ସୁବିଧା ଦେଖିକିରି ଗୋଟେ କରିକି ମତେ ଟଙ୍କାଟା ଦେଇଦବ ଆଉ କ'ଣ ଯା ଶଳା ଗୋଟେ ଖୋଳ ହଁ ହଉ ରହିଲି ଯାଉଛି ଭାଇନା ତାହା ତ ଭଲ କଲ ପିଲାଟା ଭଲ ମତେ ଓଲଟି ଗାଳି ଶୁଣେଇ କ'ଣ ହେଲା ସେଇଠୁ ହଁ କ'ଣ ହେଲା ସେଇଠୁ ଏତା ମାନେ ତା ମାନେ ମୋ ପାଉଣାଟା ଦେବେ ରଖିବ ହଁ ଭାଇନା ତମର ବହୁ ସାହସ ବହୁ ମୁହଁ ମଳି କରି କଥା କହୁଛ କହିବି ହେ କ'ଣ ହେଲା ସେଇଠୁ ହଁ ଏତା କ'ଣ କାଢ଼ିବୁ ତୁ ମୋର କାଢ଼ିଲୁ ଭାଇନା କଥା ହାର୍ଡ ହଉଛି ଗାଡ଼ି କରନି ଆକ୍ସିଡେଣ୍ଟ ହବ ହଉ ହେ ଆକ୍ସିଡେଣ୍ଟ ତମର ସବୁ ପଳେଇ ମୋ ପାଉଣା ପୁନା ହାପି ତୁନା କୁଆଡ଼େ ଗଲ ରେ ଏ ଭାଇନା ଗଦା ଛେତି ଗଲା ଛେତ ଆଗ ବୋଟା ସିଝି ଗଲା ରେ ଭାଇ ଭାଇ ମାର ରେ ଭାଇ ମୋର ମାର ଟିକେ ପଛ ପଟୁ ଗୋରୁ ମାର ପଛ ଶଳା ଆଗ ନାହିଁ କି ପଛ ନାହିଁ ଗଲା ରେ ସିଝି ଶଳା ତମେ ଗୁଡାକ କଣ କଲ ଶଳା ମାରିକି ମତେ ଛେଚି ଦେଲରେ ଅଧା ଛେଚିଲା ଭଳିଆ ଏ ପ୍ରଭୁ ଏ ଶଳା ତେମେ ଆଉ ଥରେ ପ୍ରଥମରୁ ଫଳରେ ଏ ପ୍ରଭୁ ଏ ଭାଇ ଆଗ ନାହିଁ ସିଝି ଯାଇଛି ମାଧୁରୀ ବାବା ଆଉ କରିବିନି ରୋଷେଇ ନା ସେ ଶଳା କିରା ହେଲେ ନ ହେଲେ ହଉ ନ କଥା ଭାଇ ଭଳିଆ ଗ୍ରହରେ ମୋ ପୁଅକୁ ବାହା କଲି ଯେ ଯାହା ତ କଲ କଲ ତମେ କ୍ଷୀରା ହଉ ଛାଡ଼ ଆଉ ଏଟା ଭାଇନାକୁ ମାରିକି ବେଦରମି ହୁଅନି ରେ ପିଲେ ରୁହନି କ୍ଷୀରାକୁ ଛାଡ଼ ପିଲେ ର କ'ଣ ହେଇଛି ବୁଝିଆ ହଉ ଭାଇନା ଯାହା ତ ଯେମିତି ହେଲା ଆଉ ସେ କୋପ ଦୃଷ୍ଟି ମୋ ପିଲାଙ୍କ ଉପରେ ପକାନା ତମ ଯୋଉ ବାକିଆ ଟଙ୍କା ତମେ ନିଅ ଏଥିରେ ଅଛି ବାକିଆ ଟଙ୍କା ତମେ ନବ ଆଉ ସେ ପିଲାଙ୍କ ହାତରେ ଲାଗୁନି ଗୌରାବୁ ଅଛି ସଫିସିଏଣ୍ଟ ଅଛି ଦେଖିଦେଇ ଟିକେ କ'ଣ ହେଇଛି ଅଛି ମୋ ଟଙ୍କାଟା ଅଛି ଇଏ ତା ମାନେ ମୋ ପାଉଣାଟା ମୁଁ ପାଇଗଲି କ'ଣ ହେଲା ରେ ତୁ ଟଙ୍କା ଖସାଇଲୁ ତୁ ଭାଇନାକୁ ମାଡ଼ ଖୁଆଇଲୁ ତୁ ମୋ ଟଙ୍କା କେତେବେଳେ ଦେବୁ ଏତା ଭାଇନାକୁ ଛାଡ଼ ୟାକୁ ଧର ପିଲେ ଆସ ଏମିତି ବାଡ଼େଇବ ଯେମିତି ତା ତଳଟା ଖସି ଛିଣ୍ଡିକି ତଳେ ପଡ଼ିବ ପିଲାମାନେ ଛାଡ଼ ଏମିତି ସେ ଶଳାକୁ ମାରନି ଗଛ ନେଇକି ବାନ୍ଧିକି ଚାଲ ବିଛା ଦେଇ ମାର ଚାଲ ସେଇ କଥା ଠିକ ହବ ଠିକ ଧର ପାନେ ପାଉନି ଧର ବାନ୍ଧ ତାକୁ ତାପରେ ଯୋଉ କଥା ବାନ୍ଧି ପକାରେ
ଶଳା ବାନ୍ଧ ଶଳା ବାନ୍ଧ ବାନ୍ଧି ଦିଅ ବିଛୁଆତି ଆଣ ବିଛୁଆତି ଆଣ ମୋ ଠିକ ଲଗା ନା ଶଳା ମୋର ସାର୍ଟ ପ୍ୟାଣ୍ଟ ଖୋଲ ପୁଣି ମୋ ଠିକ ଲଗା ନା କୁଣ୍ଡେଇ ହବ ରେ ବିଛୁଆତି ଏମିତି କେବେ କହିବିନି ଆଉ ଏମିତି ନାମ ନେବିନି ମଝିରେ ଟିକେ କ୍ଷୀରା କହିବି ତୁ କ୍ଷୀରା ତୋ ବୋପା କ୍ଷୀରା ତୋ ପୁରୁଷ ବୁଣିଆଦି କ୍ଷୀରା ଚଲେଇତି କ୍ଷୀରା তোমার আগামী ভবিষ্যৎ ক্ষীরা আগামী ভবিষ্যৎ ক্ষীরা ଯଦି ଆମ ଭିଡ଼ିଓଟି ଭଲ ଲାଗିଥାଏ ଦୟାକରି ଲାଇକ୍ ସେୟାର କମେଣ୍ଟ କରିବାକୁ କେବେ ଭୁଲିବେ ନାହିଁ।